ବିଳ ମଧୁ ବର୍ଣ୍ଣବୋଧ ବହିର ପ୍ରଥମ ଭାଗ ଓଡ଼ିଆ ବର୍ଣ୍ଣମାଳା ସ୍ୱର ବର୍ଣ୍ଣ ଅ ଆ ହର୍ଷଇ ଦୀର୍ଘଇ ହର୍ଷଉ ଦୀର୍ଘଉ ରୁ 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 ଏ ଐ ଓ ଔ ବ୍ୟଞ୍ଜନ ବର୍ଣ୍ଣ କ ଖ ଖ ଗ ଗ ଘ ଘ ଙ ଚ ଚ ଛ ଚ ଜ ଜ ଝ ଝ ନିୟ ନିୟ ଟ ଟ ଠ ଟ ଡ ଡ ଢ ଢ ଣ ଣ ତ ତ ଥ ତ ଦ ଦ ଧ ଦ ନ ନ ପ ପ ଫ ପ ବ ବ ଭ ବ ମ ମ ଜ ଜ ର ର ଳ ର ୱବ ୱବ ତାଳବେଶ ତାଳବେଶ ମୂର୍ଦ୍ଧନ୍ୟସ ମୂର୍ଦ୍ଧନ୍ୟସ ଦନ୍ତେଶ ଦନ୍ତେଶ ହ ହ ଅନୁସାର ଅନୁସାର ବିସର୍ଗ ବିସର୍ଗ ଚନ୍ଦ୍ରବିନ୍ଦୁ ଚନ୍ଦ୍ରବିନ୍ଦୁ ଅତିରିକ୍ତ ବର୍ଣ୍ଣ କ୍ଷ କ୍ଷ ଡ ଡ ଢ ଢ ୟ ୟ ଲ ଲ